ກາຍເປັນປະຫວັດສາດໜ້າໃໝ່ຂອງເມືອງໄທອີກແລ້ວທຸກຄົນ. ເຫດການໃນຄັ້ງນີ້, ປາກົດການໃນຄັ້ງນີ້ກັບພະລັງຂອງພີ່ນ້ອງຊາວໄທ, ໂດຍສະເພາະກໍຄືພີ່ນ້ອງຊາວຈັງຫວັດຕາດນະທຸກຄົນ, ເຂົາໄດ້ລວມພະລັງກັນຍົກກຳລັງພີ່ນ້ອງຊາວບ້ານ, ປະຊາຊົນຢູ່ທີ່ບໍລິເວນໃກ້ຄຽງ. ໂອ້ໂຫ ທຸກຄົນ, ຕ້ອງຂໍບອກເລີຍວ່າຈົດໄວ້ໃນປະຫວັດສາດຂອງໄທໜ້າໃໝ່ອີກຕື່ມເລື່ອງໜຶ່ງທຸກຄົນ. ນັ້ນກໍຄືພີ່ນ້ອງຊາວໄທລວມໃຈກັນໄປຮ້ອງເພງຊາດຢູ່ທີ່ບ້ານສາມຫຼັງທຸກຄົນ. ຖ້າຂ້າງບ້ານໄດ້ເຫັນກໍຄົງຈະນ້ຳຕາໄຫຼນະທຸກຄົນ. ມາ ມື້ນີ້ກໍຈັດໃຫ້ທຸກຄົນໄດ້ເບິ່ງຄລິບທຸກຄົນ, ເພາະວ່າບ່າວພິມກໍຫ່າງຫາຍຈາກຄລິບແນວຊາຍແດນຂອງເມືອງໄທໄປຫຼາຍວັນແລ້ວນະທຸກຄົນ. ມື້ນີ້ກໍກັບມາແລ້ວທຸກຄົນ. ດຽວກ່ອນຈະໄປເບິ່ງຄລິບທຸກຄົນ ຂໍກຳລັງໃຈໄດ້ຊ່ວຍກົດຕິດຕາມຊ່ອງຄົນພິມເດີທຸກຄົນ, ກົດໄລ ກົດແຊ Subscribe ນະທຸກຄົນ. ໄປທຸກຄົນ, ດຽວເຮົາໄປດູຄລິບພ້ອມໆກັນ. ໄປ. ນີ້ເລີຍທຸກຄົນ, ມວນຊົນພີ່ນ້ອງຊາວໄທທຸກຄົນ ພ້ອມກັບພະ ແລະກໍທະຫານ ທີ່ວ່າຄອຍຮັກສາຄວາມປອດໄພນະທຸກຄົນ, ເດີນທາງໂດຍເທົ້າ ຫຼືວ່າເດີນທາງເທົ້າທຸກຄົນ, ຂຶ້ນພູລົງຜາ ເພື່ອຈະໄປສູ່ຈຸດໝາຍ ນັ້ນກໍຄືໝູ່ບ້ານສາມຫຼັງທີ່ຫຼາຍຄົນຮູ້ຈັກກັນຢູ່ແລ້ວນະທຸກຄົນ. ຫຼັງຈາກທີ່ທະຫານໄທເກັ່ງໆຫຼາຍໆຄົນນະທຸກຄົນ ພາກັນຍຶດກັບຄືນມາໃຫ້ກັບພີ່ນ້ອງຊາວໄທໄດ້ສຳເລັດທຸກຄົນ. ແລະນີ້ກໍອາດຈະເປັນປະຫວັດສາດໜ້າໃໝ່ອີກຕື່ມຈຸດໜຶ່ງນະ ທີ່ວ່າເກີດຂຶ້ນສົດໆຮ້ອນໆທຸກຄົນ, ພຽງແຄ່ໄມ່ກີ່ວັນມານີ້ນະທຸກຄົນ. ນີ້ເລີຍ ບ່າວພິມຈັດຄລິບມາໃຫ້ດູແບບເຍອະແຍະມາກມາຍທຸກຄົນ. ໂບກສະບັດທຸງຊາດໄທມາຕັ້ງແຕ່ໄກກັນເລີຍທຸກຄົນ. ນີ້ ດູແລຄວາມປອດໄພໂດຍພີ່ໆທະຫານມາທຸກຄົນ. ດູພາບຂະບວນລົດທີ່ວ່າມີການຂັບຂຶ້ນມາທຸກຄົນ. ນີ້ ໂອ້ຍ ທຸກຄົນ, ພີ່ນ້ອງຊາວໄທຕື່ນເຕັ້ນແຮງນະ. ເຂົາບອກວ່າຄຳສຳພາດທີ່ວ່າຈະໄດ້ໄປຢຽບແຜ່ນດິນຂອງເມືອງໄທອີກຕື່ມຄັ້ງໜຶ່ງ ຫຼັງຈາກທີ່ຂະເໝນເອົາໄປຫຼາຍປີນະທຸກຄົນ. ແລະນີ້ກໍກັບຄືນມາແລ້ວ ໝູ່ບ້ານສາມຫຼັງທີ່ຫຼາຍຄົນລໍຄອຍນະ. ນີ້ຂະບວນລົດເດ້ທຸກຄົນ ກຳລັງເດີນທາງມາ. ດຽວພິເສດທຸກຄົນກັບສິ່ງໜຶ່ງທີ່ວ່າເກີດຂຶ້ນ, ດຽວທຸກຄົນກໍຈະໄດ້ດູຄລິບໄປພ້ອມກັບບ່າວພິມນະ ແລ້ວກໍຟັງພ້ອມກັນທຸກຄົນ. ເພງຊາດໄທທີ່ໝູ່ບ້ານສາມຫຼັງທຸກຄົນ, ບອກເລີຍວ່ານ້ຳຕາຄໍເບົາກັນແນ່ນອນ. ພະລັງການຮ້ອງເພງທີ່ແບບຕ້ອງໄດ້ຈົດຈຳໄປຕະຫຼອດນະທຸກຄົນ. ນີ້ ທະຫານເພິ່ນກໍມາອຳນວຍຄວາມສະດວກນະທຸກຄົນ, ດູແລຄວາມປອດໄພ. ພີ່ນ້ອງຊາວໄທຫຼາຍຄົນຢູ່ຈັງຫວັດຕາດ ຖ້າວ່າໄດ້ດູຄລິບຂອງບ່າວພິມ ກໍຢ່າລືມຄອມເມັນບອກຄວາມຮູ້ສຶກຊ່ອງຂອງຄົນພິມໄດ້ນະທຸກຄົນ ວ່າເປັນຍັງໄງບ້າງ. ນີ້ ລົດຍົນເຍອະແຍະເລີຍທຸກຄົນນະ, ໄປໂດຍໃຈທັງນັ້ນ ກັບພີ່ນ້ອງຊາວໄທຫຼາຍໆຮ້ອຍຊີວິດທີ່ວ່າພວກເຂົາພາກັນໄປນະທຸກຄົນ. ທຸງຊາດໄທກໍມີເຍອະແຍະເລີຍທຸກຄົນ, ຫຼາຍຈຸດເລີຍທີ່ວ່າມີການປັກໄວ້ນະ. ນີ້ທຸກຄົນ ເດີນເທົ້າຂຶ້ນໄປຮ້ອງເພງຊາດນະທຸກຄົນ, ເພງຊາດໄທນັ້ນເອງ. ປາກົດການທີ່ວ່າເກີດຂຶ້ນ ທຳໃຫ້ພີ່ນ້ອງຊາວໄທປຶ້ມໃຈນະ, ປຶ້ມໃຈທີ່ສຸດທຸກຄົນ. ນີ້ ທຸງຊາດກໍໂບກສະບັດກັນເຍອະເລີຍທຸກຄົນ. ຮອຍຍິ້ມຂອງແຕ່ລະຄົນທີ່ວ່າພວກເຂົາໄດ້ພາກັນໄດ້ໄປເດີນໄປທີ່ໝູ່ບ້ານສາມຫຼັງນະທຸກຄົນ ເພື່ອຈະໄປຮ້ອງເພງໃນຄັ້ງນີ້ ກໍບອກເລີຍວ່າຮອຍຍິ້ມເຕັມໄປດ້ວຍຄວາມສຸກ ຄວາມດີໃຈ. ນີ້ ນຳທັບກັນຫຼາຍຄົນເລີຍທຸກຄົນ. ດຽວທຸກຄົນກໍຈະເຫັນຢູ່ຂ້າງຫຼັງນະ ວ່າຈະເຍອະຂະໜາດໃດ. ນີ້ ເດີນເທົ້າຈິງໆນະທຸກຄົນ. ທີ່ຈິງກໍລົດຍົນເອົາເຂົ້າມາໄດ້ສະບາຍເລີຍ ເພາະວ່າເຂົາກໍມີການທຳທາງໃໝ່ແລ້ວນະ, ແຕ່ວ່າເລືອກທີ່ຈະວ່າຈະເດີນເອົາ ເພື່ອຈະສະແດງເຖິງພະລັງອັນຍິ່ງໃຫຍ່. ມາທຸກຄົນ ດຽວເຮົາໄປຟັງເພງຊາດກັນ ຫຼັງຈາກເດີນມາຫຼາຍກິໂລກັນແລ້ວທຸກຄົນ. ໄປຟັງເພງຊາດໄທກັນເລີຍ. ປະເທດໄທລວມດ້ວຍເຊື້ອຊາດໄທ ເປັນປະຊາລັດໄທຂອງໄທທຸກສ່ວນ ຍັງຄົງໄວ້ຫຼາຍຈຳນວນ ດ້ວຍໃຈລ້ວນໄມ້ລັກສະໝັດ ທີ່ໄທນີ້ລັກສະຫງົບ ແຕ່ເຖິງລົບໄມ່ຂາດ ເອກະລາດຈະໄມ່ໄວ້ຄົນດີ ສະເຫຼືອທຸກຍາກພິຊາ ສຸດໆເລີຍທຸກຄົນ ສຸດໆເລີຍນະ ການລວມພະລັງກັນຮ້ອງເພງຊາດໄທ ຢູ່ທີ່ແຜ່ນດິນຂອງປະເທດໄທ ນັ້ນກໍຄືບ້ານສາມຫຼັງນັ້ນເອງທຸກຄົນ. ຫຼັງຈາກທີ່ມີການຕີຍຶດຄືນກັບມາໄດ້ນະ ເປັນຄວາມພູມໃຈຂອງພີ່ນ້ອງຊາວໄທທັງຊາດ ແລ້ວກໍເປັນຄວາມເກັ່ງກ້າ ສາມາດ ຄວາມເກັ່ງເໜືອຊັ້ນຂອງທະຫານໄທນະ ຫຼາຍໆນາຍທີ່ວ່າຊ່ວຍກັນ. ນີ້ທຸກຄົນ ມີຜູ້ໃຫຍ່ຂອງທະຫານໄທເຂົ້າໄປຮ່ວມເຍອະເລີຍນະ. ຄັ້ງນີ້ກໍຈົດໄວ້ເລີຍນະ ປະຫວັດສາດໄທໜ້າໃໝ່ເກີດຂຶ້ນຢູ່ທີ່ບ້ານສາມຫຼັງນະທຸກຄົນ ຊາຍແດນໄທກັບຂ້າງບ້ານນັ້ນເອງທຸກຄົນ. ແລະນີ້ກໍມີຫຼາຍຄົນເຖິງກັບຫຼັ່ງນ້ຳຕາອອກມາ ຫຼັງຈາກທີ່ບໍ່ໄດ້ ເຂົາເອີ້ນວ່າ ບໍ່ໄດ້ໄປຢຽບພື້ນແຜ່ນດິນຢູ່ຈຸດນີ້ມາຫຼາຍສິບປີກັນແລ້ວນະທຸກຄົນ. ນີ້ ແຕ່ລະຄົນຕັ້ງໃຈຮ້ອງແຮງທຸກຄົນ ເພງຊາດ ມື້ນີ້ເອົາມາໃຫ້ເບິ່ງຫຼາຍໆມຸມກັນເລີຍນະ. ກຳລັງໃຈດີໆ ແລ້ວກະເລື່ອງລາວດີໆ ທີ່ເກີດຂຶ້ນໃໝ່ໆ ສົດໆ ຮ້ອນໆ ທຸກຄົນ. ບາງຄັ້ງບ່າວພິມກໍອາດຈະມາຊ້ານິດໜ້ອຍທຸກຄົນ ແຕ່ກໍຕ້ອງມານະ. ຂະບວນການເດີນກັນແບບຫຼັ່ງໄຫຼກັນມາເລື້ອຍໆ ນະທຸກຄົນ. ເຖິງວ່າຈະຢູ່ໄກຂະໜາດໃດ ຫຼືວ່າການເດີນທາງນີ້ຈະໃຊ້ເວລາແຄ່ໃດ ພວກເຂົາກໍມາດ້ວຍຄວາມເຕັມໃຈ ສະໝັກໃຈນະ. ພີ່ນ້ອງຊາວໄທຈັງຫວັດຕຣາດ ແລ້ວກໍຫຼາຍໆຈັງຫວັດທີ່ມາລວມກັນ ປົກປ້ອງໂດຍພີ່ທະຫານທີ່ວ່າຄອຍຮັກສາຄວາມປອດໄພໃຫ້ຢູ່ທຸກຄົນ. ສຸດຈິງໆນະທຸກຄົນ ແຕ່ລະຄລິບທີ່ໄດ້ເຫັນຄວາມເປັນຈິດໜຶ່ງໃຈດຽວຂອງພີ່ນ້ອງຊາວໄທ ທີ່ພວກເຂົາມີໃຫ້ກັນ ແລ້ວກໍຊ່ວຍກັນທຸກຢ່າງ ໃນຊ່ວງທີ່ສາລະທຸກສຸກດິບນະ ມາທຸກທິດທຸກທາງນະ ກຳລັງໃຈ ນ້ຳໃຈ ທຸກເຫດການທີ່ບ່າວພິມເຄີຍທຳຄລິບມາ ກໍບອກເລີຍວ່າເມືອງໄທຄືເມືອງດຽວ ປະເທດດຽວແຫຼະທີ່ວ່າທຳໄດ້ຂະໜາດນີ້ນະທຸກຄົນ ບໍ່ເຄີຍຖິ້ມກັນຈິງໆ. ເຖິງວ່າເຫດການຈະໂຫດຮ້າຍຂະໜາດໃດ ຫຼືວ່າຈະມີຄວາມສຸກຄວາມທຸກ ເຂົາບໍ່ຍອມຖິ້ມກັນນະ. ນີ້ຄືນິໄສຂອງຄົນໄທ. ກໍຖືວ່າເດີນທາງກັນແບບເຖິງຄ່ຳກັນເລີຍນະທຸກຄົນ. ເດີນກັບບ້ານກໍຄ່ຳກັນເລີຍ. ນີ້ກໍໄປດ້ວຍຄວາມເຕັມໃຈຈິງໆ. ລົດຈະຕິດຍາວຢຽດແຄ່ໃດກໍລໍໄດ້ ເພາະວ່າຫຼາຍຄົນກໍຕັ້ງໃຈມາຢູ່ແລ້ວ ເພື່ອຈະມາດູບ້ານສາມຫຼັງທີ່ພີ່ທະຫານໄທມອບເປັນຂອງຂວັນປີໃໝ່ໃຫ້ກັບພີ່ນ້ອງຊາວໄທ. ຈົບໄປທຸກຄົນ. ຄວາມຮູ້ສຶກທຸກຄົນ ຄືບ່າວພິມໄດ້ເວົ້າ ຫຼາຍໆຄົນກໍເຖິງກັບຫຼັ່ງນ້ຳຕາ ແລ້ວກໍຮ້ອງໄຫ້ອອກມານະ. ເຖິງແມ້ວ່າເຫດການໃນຄັ້ງນີ້ ຫຼືວ່າເຫດການທີ່ຜ່ານມາທີ່ມີການປະທະກັນ ກໍຫຼາຍຄົນກໍລຸ້ນນະ ຢາກຈະເອົາຄືນມາໃຫ້ໄດ້. ລອບນີ້ກໍບໍ່ພາດນະທຸກຄົນ ລອບທີສອງ ຄັ້ງທີສອງກໍບໍ່ພາດ ກໍຄືແບບໄດ້ເຍອະເລີຍນະ. ເອົາກັບຄືນມາເປັນຂອງຂວັນປີໃໝ່ໃຫ້ພີ່ນ້ອງຊາວໄທ ຫຼາຍຈຸດຫຼາຍສະຖານທີ່ກັນເລີຍ. ບໍ່ຮູ້ວ່າພີ່ນ້ອງຊາວໄທ ຫຼືວ່າຄົນຈັງຫວັດຕຣາດໄດ້ດູຄລິບຂອງບ່າວພິມຢູ່ນີ້ ຕອນນີ້ນີ້ມີຢູ່ຫຼືບໍ່? ຢ່າລືມນະ ຄອມເມັນບອກບ່າວພິມກັນໄດ້ທຸກຄົນ. ຈັ່ງໃດບ່າວພິມກໍຂໍເປັນກຳລັງໃຈໃຫ້ ແລ້ວກະຂໍໃຫ້ທຸກຄົນມີຄວາມສຸກນະ ກັບປີໃໝ່ຟ້າໃໝ່ ທີ່ວ່າໄດ້ຮັບຂອງຂວັນແບບຊິ້ນໃຫຍ່ໂຕມະໂຫລານແບບນີ້ ມີຄ່າທາງປະຫວັດສາດ ມີຄ່າທາງຈິດໃຈ ມີຄ່າທາງພື້ນແຜ່ນດິນໄທນະທຸກຄົນ. ຂອບຄຸນຫຼາຍໆເດີ້.